ହ୍ୟାଲୋ ସାଙ୍ଗମାନେ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ମୁଇଁ ବବଲି, ମୋର୍ ଚ୍ୟାନେଲ୍କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ତ ସାଙ୍ଗମାନେ, ଦେଖୁନ୍, ଇଟା ହଉଛେ ଆମର୍ ପୂଜା ଘର୍ ଆଉ ଇଟା ଚୈତ ମାସର ମଙ୍ଗଳବାର ଦିନ ମୋର୍ ମା ପୂଜା କରୁଛେ। ତ ମଙ୍ଗଳବାର ପୂଜା ପାଠ ଆଉ ଭୋଗ ପ୍ରସାଦ ବହୁତ ଭଲ୍ ଲାଗ୍ସି। ବାକି କାଁ କର୍ମା, ମୋର୍ ଶାଶୁଘରେ ଚୈତର ହଉ କି ଦଶହରା, ଦୁହି ମଙ୍ଗଳବାର ପୂଜା ନାଇଁ ଚଲେ, ନାଇଁ ଯୁଗେ। ତ ଆମେ ନାଇଁ କରୁଁ, ମୋର୍ ଶାଶୁଘରେ ନାଇଁ କରୁଁ। ତ ଏଇଟା ମୋର୍ ମା ପୂଜା କରୁଛେ। ଆଉ ଆଜିର୍ ଯେନ୍ ବ୍ଲଗ୍ଟା ଯିବା, 3, 4 କାଣା 5 ଦିନର ଟିକେ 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 ବ୍ଲଗ୍ ତାମାନେ ମୁଇଁ ବନେଇଛେଁ, ଟିକେ ଟିକେ ଛୋଟ ଛୋଟ କ୍ଲିପ୍ ନେଇଛେଁ। ତ ସବୁକେ ଯୁଡ଼ି କରି ଗୋଟେ ଛୋଟ ବ୍ଲଗ୍ ହେବା। ତ ଯଦି ଏ ବ୍ଲଗ୍ଟା ଭଲ୍ ଲାଗଲା, ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଆପଣମାନେ ଦେଖୁଛନ୍, ବାକି ଲାଇକ୍ ଆଉ କମେଣ୍ଟ କରବାର୍ ଲାଗି ଭୁଲି ଯାଉଛନ୍। ତ ଆପଣମାନେ କମେଣ୍ଟ କଲେ ମୋତେ ଭିଡ଼ିଓ ବନାବାର୍ ଲାଗି ଆଉ ଭଲ୍ ଲାଗ୍ସି। ତ ପ୍ଲିଜ୍ କମେଣ୍ଟ କରବେ। ଆଉ ଏଟା ରାତି, ଦେଖୁନ୍, ମୋର୍ ମାର ତେଲ ମାଲିସ କରୁଛେ କୁନମୁନ। ଇ କୁକୁରକେ ଦେଖୁନ୍, ଇତାକେ ଇହାନି କୁନମୁନା ମୋର୍ ମା ସବୁବେଲେ ଖାଇବାର୍ ଲାଗି ଦେସନ୍। ଏଜକା ନି ଦେବା ତେଲି ମାନେ ଅଟକିଛନ୍। ଏଜକା କେନ୍ତା ଖାଇବାର୍ ଲାଗି ନି ଦେଲୁ ଲୋ ତୁଇ ଇ କୁକୁର କେ? କାଣା ଖାଇବା ରାତି? ଲଲିପପ୍, ଚିକେନ ଗାଡ଼ି। ଚିକେନ ଲଲିପପ୍ ର ଖାଡ଼ି ଦେବା ପରେ ମାଂସ ନି ଦଉ ହେଁ? ଖାଇବେ, ଖାଇବେ। ଖାଇବେ। ଆଉ ଏଇଟା ଆମର ଘର ପଲସ୍ତରା ଏତ୍କି ଦୂର ସରିছে। ଆମର ବବଲୁ ବାହାରୁଛେ ଗେଟ୍ ନୁ। ଆଚାର। କିଏ ଏବେ? ପୂର୍ଣ୍ଣିମା ମୀନ ଲେଖା ହେଇଛି। এটা ଦେଇଦେବୁ, ଆଇବେ ମାନେ କରୁ। ଦେଖିଲୁ ଭଲସେ, ଭଲ ତୋର ବାପା ଦିଶଲା। ଏଇଟା ଯୋଉ ସାମାନ ପଠେଇ ଦେଇଛ ବରୁ ଘରଟା। ମିଠା ପିଠା। ସେଟା ନି ପଲେ ଏବାର ତେଲ ମାନେ ବାହାରୁ ଆଉଛନ୍, ବାହାରଲେ। ହଁ, ମୋର୍ ମାଉସୀ ଘରଟା ଆମରଟା ଦୁଇ ଲୋକଟା ଏଇଟା ପଠେଇ ଦେଇଛନ୍। ଯା ଏ ଯା, ଡରବା ମୋର୍ ଛୁଆ ବିଲେଇ। ଆ ପଲିଆ, ଏମାନେ ଯାଉଛନ୍ ରେ। ବାଏ ବାଏ ରେ ପିଲେ। ଥାଉ, କେଲକା ନେଇ ଦେବୁ ନ। তোমার তো গাড়ি, আমার তো বাইক। বাইক থেকে কেটে টিফিন ধরবো। বাই বাই পিলে। বাই, যা যা। ଚିକେନ ଲଲିପପ୍ କୁନମୁନ ଲାଗି ଅନା ହେଇଥିଲା, ତ ଛାଡ଼ି ଯାଇଥିଲା ସେ। ତ ତାକୁ ଦିଆହେଇଛି ଖାଇବାର୍ ଲାଗି। ବନେଇ ବେଲେ ହେଲାନ, ଦିଆ ହେଲାନ। ଇଏ ପୁରା ହାଡ଼ ହୁଡ଼ି ରଙ୍ଗ କିଛି ନିନ, ସବୁ ଖାଇଯାଇଛି। ତାର ମା ହାଡ଼ ହୁଡ଼ି ବି ଖାଇ ଦେଇଛି ଆଉ ଏଇଟା ଖାଉଛି ସେ ଛୁଆ। ଇ ଖାଲି ସୁଆଦ ଜିନିଷ ଖାଏସି। ରୁଟି ମୁଢ଼ି ଦେଲେ, ଭାତ ଦେଲେ ନାଇଁ ଖାଏ। ପିଠା, ତାପରେ ଚକେଲ ଆଉ ଲଲିପପ୍ ଏନ୍ତାଟା ଦେଲେ ଏକା ଖାଏସି। ଯାଏସି ଘରକେ। ମୁଁ ଖାଉଛି ଏଇଟା ମ୍ୟାଙ୍ଗୋ। ଏ ସିଜନର ଏଇଟା ଫାଷ୍ଟ ମ୍ୟାଙ୍ଗୋ ଏ। ଅନା ହେଇଛି ଏଇଟା ମହାପୁରଲେ, ରଖା ହେଇছে ଅଧା, ଆରୁ କୁମୁଲେ ଗୋଟେ ଫାଡ଼ି ଦେଲାକେ। ଦେଖୁନ୍, ହଁ, ମିଠା ଲାଗୁଛି ନା ମା? ଆଉ ହଁ, ଦେମି। ସେଠି ପାଲେ ଦେବା। ବୁଝିଗଲେ 7 ଲକ୍ଷ ତାଙ୍କର ସବୁ ସାମାନ ମୂଲି। ଦେ ଗାଡ଼ି ଆଉଛି ହେ ଆଡ଼େ। ମୋର ମା ଘରେ ଏଇଟା କାମ ଘରଟେ ବାହାରିଛ। ବାପା ଆଇଲିନ କେ? ଖରା ଦେଖୁନ୍, କେତେ ଖରା ଯେ। ହ୍ୟାଲୋ ସାଙ୍ଗମାନେ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ଆପଣମାନେ ଭଲ ଥିବେ। ମୁଇଁ ବବଲି, ମୋ ଚ୍ୟାନେଲ୍କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେ। ତ ସାଙ୍ଗମାନେ, ମୋର ଆଡ଼ୁ ଆପଣମାନଙ୍କୁ ସମକୁ ଶୁଭ ହନୁମାନ ଜୟନ୍ତୀ। ତ ଆଜି ପଣା ସଂକ୍ରାନ୍ତି ବି କହେସନ୍। ତ କେନ୍ କେନ୍ ମାନେ ପଣା ବନେଇଛନ୍, ତ କମେଣ୍ଟ କରିକିରି ବତାବେ। ଆମେ ବେଲ୍ ଦୁଇଟା ପାଇଥିଲୁ, ବାକି ଆଉ ଟିକେ ପାଚବା ତେଲ ଫେର୍ ବି ମୋର୍ ମା ପଣା ବନେଇଛେ ଆଉ ବେଲ୍କେ ଭୋଗ ବି ଲଗେଇଛେ। ତ ଚାଲୁନ୍, ଆଜି ବ୍ଲଗ୍ଟା ଏନୁ ଷ୍ଟାର୍ଟ କର୍ମା। ଆଉ ଏତେ ଗରମ ଯେ ଦେଖୁନ୍। ତ ଆଜକା ଶାଢ଼ୀ ଗୁଟେ ପିନ୍ଧିଥିଲେ ଭଲ ଲାଗ୍ସି ଏନ୍ତା ପୂଜା ପାଠ ଦିନ। ଆଉ ଆଜି ଆମର ଅରୁଆ ରନ୍ଧା ହଉଛେ। ତ ଏଇଟା ପନିପରିବା ସବୁ ମୋର୍ ମା କାଟି ଦେଇଛେ ଆଉ ମୋର ଇହାଚିନି ରନ୍ଧାବଢ଼ା କରବାର୍ ଟାଇମ୍ ଏ। ଆଉ ଦେଖୁନ୍, ଏଇଟା ନଡ଼ିଆ ଫୁଟେଇଛି, ଏଇଟା ବେଲ୍ ପନା ସମସ୍ତେ ପିଇଲେ ନା, ମୋଲେ ଟିକେ ରଖିଦେଇଛେ ଆଉ ଏଇଟା ନଡ଼ିଆ ପେନ୍ ବି ରଖିଦେଇଛେ। ତ ଆଉ ରନ୍ଧାବଢ଼ା ଭିତରେ ଆମିଲଟା ସିଝି ଯାଇଛେ ଆଉ ଡାଲଟା ହେଇଛେ। ଏଦେ ଚାଉଳ ଲଗାବା ଆଉ ଏଇଟା ମିକ୍ସ ତରକାରୀ ଲାଗି ପରିବା କଟା ହେଇଛେ। ଏଇଟା ଭେଣ୍ଡି ଭଜା ହେବା। ତ ଭେଣ୍ଡି ଭାଜମି ଆଉ ମିକ୍ସ ତରକାରୀ ରାନ୍ଧମି ମୁଇଁ। ମୋର୍ ମା ତ ଗଲାନ, ପଲେଇ ଆସବେ ଘଣ୍ଟେ ଅଧା ଘଣ୍ଟା ଭିତରେ। କେନ୍ ହେଲା ଯେ କି 11:30 ହେଲେ କି କୁନମୁନର ଫେରକେ ସ୍କୁଲ ଛୁଟି ହେବା, ଯେନ୍ଟାକି ମୋର୍ ବାପା ନେଇଯିବେ। ଆଉ ଆଜି ହେନ୍ତେ ବି କୁନମୁନର ଟିକେ ଦିହି ଖରାପ। ଝରକାଟା ଖୋଲି ଦଉଁ, ଅନ୍ଧାର ଲାଗୁଛେ। ତ ଚାଲୁନ୍, ରନ୍ଧାବଢ଼ା କର୍ସି। ଆପଣମାନଙ୍କର ସାଙ୍ଗେ ଯେତେ ଜିନିଷ୍ ପାର୍ମି ସେୟାର କର୍ମି। ଆଉ ଦେଖୁନ୍, ବଡ଼ି ଭାଜବାର୍ ଲାଗି ମୋର୍ ମା ବାହାର କରିଦେଇଛେ। ଦେଖୁନ୍, ପନା ଟିକେ ପିଇ ଦଉଁ। ବେଲ୍ ପନା ହେ ଆଉ ବହୁତ ହି ଭଲ ଲାଗୁଛେ। ଦେଖୁନ୍, ବାସନ ମାଜିଛନ୍, ତ ଡାଲା ଦେଇଦେମା। ଆଉ ଦେଖୁନ୍, ଏখানে ମାଖନ, ବେଗନ, ପଣସ, ଆଲୁ ଆଉ ଚିଆସି ଚନା ମିକ୍ସ ତରକାରୀ। ଆଉ ଇଆଡ଼େ ମିକ୍ସ ତରକାରୀରେ ପୁଟଲ ଦିଆହେବା, ତ ପୁଟଲକେ ଟିକେ ଭାଜିଦେମି ଆଉ ମିକ୍ସ ତରକାରୀ ଦେଇଦେମି। ଭଜା ହେବା ଆଉ ଏଇଟା ଭେଣ୍ଡି କାଟୁଛେ, ଭେଣ୍ଡି ଭଜା ହେବା ଆଉ ଶାଗ ବି ବାଛବାର ଅଛେ ତେଲ। ତ ସାଙ୍ଗମାନେ ଦେଖୁନ୍, ଏଇଟା ବେଲପନା କର୍ମି। ତ ବେଲପନା କରବାର୍ ଲାଗି ସେ ବେଲ୍ କେନ୍ ବୁତରେଇଥିଲି, ହେଟାକେ ଚିଟକି ଦେଇଛେଁ ଯେତେ ପାର୍ମି। ଆଉ ବେଲ୍ ଭଲ କରି ପାଚଲେ ବେଶୀ ପରିଶ୍ରମ ନି କରା ପଡ଼େ। ଏଇଟା ଟିକେ ନୁହେଁ ପାଚେ ତେଲ ବୋଲି ଟିକେ ପରିଶ୍ରମ କରା ପଡ଼ୁଛେ। ଆଉ ବେଲପନା କାହା କାହାକେ ବେଶୀ ଭଲ ଲାଗ୍ସି କହିବେ। ମୋର ତ ପୁରା ଫେଭରାଇଟ୍ ଏ। ଆଉ ଦେଖୁନ୍, ଏଇଟା ଟିକେ କଞ୍ଚା ପତ୍ରିଆ ଅଛେ ଯେ ବାହାରବାନି। ଏଇଟା ପାଚଲା ଥିଲା ଗୁଟେ ଥର ଅଧା ଯେ ବଢ଼ିଆ ବାହାରିଗଲା। ଏବେ ଦେଖୁନ୍, ଏଇଟା ଚିଟକି ଦେଇଛେ ଆଉ ଚକୁ ଆନିଛେ, ଚକୁରେ ଏଇଟା ବାହାର କର୍ମି। ଦେଖୁନ୍, ଏଇଟା ଏନ୍ତା ଦିଶছে। ତ ଦେଖୁନ୍, ଏଠାନେ ମୁଇଁ ସବୁ ଏଇଟା ବାହାର କରିଦେଇଛେ, ତାର ଯେତେ ସବୁ ଜାଲ ଝୁଲି। ଏଟାକେ ଆପଣ ଷ୍ଟାଣ୍ଡ କରିଦେଲେ ବି ହେବା, ବାକି ଷ୍ଟାଣ୍ଡ କରିଦେଲେ ଇ ଯେନ୍ ଥିସି, ଏଇଟା ସବୁ ଭଲ ଭଲ ଜିନିଷ ପଲାବା। ତ ମୁଇଁ ନାଇଁ କରବାର। ଆଉ ତାପରେ ଏଠାନେ ଦେଖୁନ୍, ଦଉଛେ ଚିନି। ଆଉ ଇଟା ଏ ଫ୍ରିଜ୍ରେ ଭରିଦେମି ଆଉ ତାପରେ ବାକି ପ୍ରୋସିଜର୍ ଆପଣମାନଙ୍କୁ ମୁଇଁ ପଛେ ଦେଖାମି। ଆଉ ଚିନି ଦେଲା କେନ୍ତା ହଉଛେ। ତ ସାଙ୍ଗମାନେ ଦେଖୁନ୍, ଏଠାନେ ଚିନି ଦେଇକରି ରଖିଦେଇଥିଲି ଫ୍ରିଜ୍ ନ। ଆଉ ଏଠାନେ ପନାର ଲାଗି ଏଟା ନଡ଼ିଆ କୋରିକରି ନେଇଛେଁ, ଏଟା ନଡ଼ିଆ କେତେଟା କାଟିକି ନେଇଛେଁ, କଦଲୀ ନେଇଛେଁ, ସେଉ ନେଇଛେଁ। ଆପଣ ଚାହିଁଲେ ଯେନ୍ସି ବି ଫ୍ରୁଟ୍ସ ଆପଣଙ୍କର ମନ ପସନ୍ଦ ନେଇପାରିବେ, କାଜୁ, ଚେରି ଯାହା ଚାହିଁଲେ ନେଇପାରିବେ। ଆଉ ଏଇଟା ଗୁଡ଼ମରିଚ ଗୁଣେ। ତ ଏଇଟା ସବୁକେ ଏତାର ସାଙ୍ଗେ ମିଶେଇ ଦେମି ଏହାନି। ତାପରେ ଏଇଟା ହେଲା ଗୁଡ଼ମରିଚ ଗୁଣ୍ଡ, ଗୁଡ଼ମରିଚ ଗୁଣ୍ଡ ଟିକେ ଦେଇଦେମା। ତ ଆମର ବେଲପନା ରେଡ଼ି ହେଇଗଲା, ମୋର ପନା ରେଡ଼ି ହେଇଗଲା। ମୁଁ ଏଇଟା ପନା ରେଡ଼ି ହେଇଗଲା। ବଢ଼ିଆ ଲାଗୁଛି। ବେଲ୍ଟା ଆଉ ଟିକେ ପାଚିଥିଲା, ଆଉ ଟିକେ ଭଲ ଲାଗିଥିଲା। ରାନ୍ଧି ସାରିଦେଲି, ଏଇଟା ଭାତ ପ୍ୟାନ୍ ବସେଇଦେଲି ଆଉ ଏଇଟା ନଡ଼ିଆ ଟିକେ ଖାଇଲି ଆଉ ଏଇଟାକେ ପନା ଥି ଦେବାଲେ କାଟମି। ଆଉ ତାରନୁ ପହଲା ଯାଏ ଶାଗ ବାଛମି। ଶାଗ ବାଛିକି ଧୋଇ ଦେଇଥିଲେ ମୋର୍ ମା ଆସିଲେ ଖଡ଼ିବା। ଦୁଇଟା ଶାଗ ଆନିଛ, ଖଡ଼ା ଶାଗ ଦିଶୁଛି। ତ ଏ ଶାଗକେ ବାଛି ଦେମା। ଆଉ ତ ବି ନ ସେ ନି ଥାନ୍ ବଲ ତ ଇହାନି ଯାଇଛନ୍ ନ, ଅଧା ଘଣ୍ଟା ହଉଛେ। ମୋର୍ ମା ଅଧା ଘଣ୍ଟା ଦିନ ପଲେଇ ମୁଁ ବୋଲୁଥିଲା କେତେବେଲେ ବାଜି। କାମ ଘର ଯାଇଛନ୍ କାଣା? କେନ୍ କାମ ଘରେ ଖାଇବ ଗୋ, ଯେନ୍ ଗରମ ଯେ ଇଟା ଘରେ ରାନ୍ଧି କରି ରାନ୍ଧି ଘନକେ ଖାଲି ଯାଇକରି ମୁହଁ ମାରିକରି ଆବାର କଥା। ଘରେ ଦେଖ ତ କେନା ବେଲୋ ବେଲି ବେଶୀ ଗରମ ଲାଗୁଛି। କୁନମୁନ ଏଇଟା ସ୍କୁଲନୁ ଆଇଲାନ ଆଉ ଖେଲଲା। ଏଇଟା ଜେଜେ କରୁଛେ। କୁନମୁନ, ଆଜି କାର ବାର୍ଥଡେ? ତୋର नहीं, ହନୁମାନ ବାବା। ହନୁମାନ ବାବା, ହନୁମାନ ବାବା କି ଜୟ କହିଦେ। ଜୟ, ଜୟ। ଆଉ ଟେଟ୍ କେ ଦେ, କବାଟ କେ ଦେ ମହାପ୍ରଭୁ। ଧୀରେ ଧୀରେ ଦେ, ଧୀରେ ଧୀରେ। ଆରଟା ଦେ। ଦେ ଦେ, ଭେରି ଗୁଡ୍। ଆଉ ଏଚକା ଖାଇବା ନାଇଁ ହେବା। ଦେଖ, ଏଇଟା ଭାତ, ଡାଲ, ଭେଣ୍ଡି ଭଜା, ମିକ୍ସ ତରକାରୀ, ଶାଗ ହେଇଛି। ତିନି ଲୋକ ଏଇଟା ଆମେ ଖାଇ ବସୁ, ମୁଇଁ, ମୋର ମା ଆଉ କୁନମନ। ଦେଖୁନ୍, ସବୁ ସାନି ଦେଲା। ଆଜିର ଖାନା ପୁରା ମନ୍ଦିରର ଖାନା ଭଳି ଲାଗୁଛେ, ବଢ଼ିଆ ଲାଗୁଛେ।